ଦିଦି ଘ ଏଣ୍ଟ୍ରି ମାରଲୁ। ଇଏ, ଇଏ, ଅଞ୍ଜୁମା, ଅଞ୍ଜୁମା, କିଏ କହ? ମା। ପ୍ରିନ୍ସେସ୍, ଆସିଗଲୁ ଆମେ ଦିଦି ଘରକେ, ଲାଷ୍ଟ ନେ ପହଞ୍ଚି ଗଲୁ। ଇଏ ହେଲା ଆମର ଦିଦି। ହାଏ। ହାଏ। ଫାଇନାଲି ଦିଦି ସହ ମେଟ୍ ହେଲୁ। ହାଏ। ଦେଖ। ପୁଚୁ। ହାଇ କରିଦିଅ, ହାଇ। ହାଇ କରିଦିଅ, ହାଇ କରିଦିଅ। ଆମେ ଆସିଗଲୁ। କେନ୍ ନଗର ଆସିଗଲୁ ଆମେ? ଗାନୁ। କିସ ଗୋଟେ କରିଦିଅ। ବାବୁ ତୁଇ? ସେ ଭାବୁଛି। ନାସ୍ତା ଆମର୍ ଆସିଗଲା, ଗରମ ଗରମ ପୁରୀ ସାଙ୍ଗେ ଗରମ ଗରମ ତରକାରୀ। ଚାଲ ତନୁ ମା, ଖାଇଦେମା। ଦେଖିଲେ ହିଁ ଜଣା ପଡୁଛେ ବହୁତ ଟେଷ୍ଟି। ଦିଦି ଆମର୍ ଲାଗି ସ୍ପେଶାଲ ବନେଇଛେ। ତ ତନୁ ମା ଆର୍ ମୁଇଁ କିନା ଆମେ ଗରମ ଗରମ ପୁରୀ ସାଙ୍ଗେ ଗରମ ଗରମ ତରକାରୀ ଖାଇ ଦଉଛୁ।